ସେ ମୋ ଉପରେ ନିଶ୍ଚୟ ରାଗିବ। ହେଲେ କବାଟ ଖୋଲିବି ଯେ ତା ସହିତ ମୁଁ ଜମା କଥା ହେବି। আজি রাখি পূর্ণিমা রাখি বান্ধিবাকু অপেক্ষা ভাই সংস্কৃতিটা ব্যস্ত করদেলানি মতে ନିଜର ସମ୍ମାନ ରକ୍ଷା କରି ଚାଲି ଯାଉ ଏଠୁ ଚାଲି ଯାଉ କହୁଛି। रोज करी सारिला बोले सब आगु तो मु तुमको देखिनी कि चिन्हिनी मो सहित हिसाब करबो मारी देला रे मने पका सेदिनर कथा तुमे बाप झियो दी जण ओ लोकटाकू जेल पठाई देलो आउ से जेल चली गला परे लक्ष लक्ष टका बिजनेस रे अंपर हेला सेही प्रतिशोध नबाकू मु আজি आसीजिलो हिसाबटाकी पैसा लाई जीवो ना करजु ठीक करजु गण असमाज लोकको ठीक पनिशमेंट मिलछि आई यदि निजर सम्मान चाहू ताले मो भाई आसीबा गुरे सिद्ध करी जानो मो भाई आसिले तोर एमिति अवस्था करिवो जे अनानी जीवन सारा भी तू भूली पारिबो मारी देला रे आसिबनी तो भाई आसिबनी लो छोड़ भलरे कहूची तुम कथारे राजी बाहर को जेठ जा अनोरे मु पानी करे गां लोक मु डा ओ गां लोक मुटा की अरे गौड़िया को रक्षा करो मंत्री सभा पड़तो से मो इज्जत नहीं गला रोटा कुरु हेलो कई यही भी आसीबनी लो ये त्रिशंकु बाट जासी बड़ाई जीत खोर जानुआ अरे मानसलमी नरो राक्षस अरे नारी मांस गंध कैची माने निश्चय बाबा मनीषा ना मुझे जानवर बे हेलो कयानानी मुंगटा जानवर हेलो ए रूपा हेलो तो नाटा जमिति तो रूपटा भी समिति आयो बुझाउछु कहलु हेलो तो भाई की भय करछु हेलो से आसीबनी लो छोड़ मो कथा राजी है जा हेलो सोनू हेलो ए रुपा ओला है करे सो अरे दुर्बल न हो जे अरे से राजी है जीव तो ना कोणी देखि अरे ना कोणी रो चट्ट खाई अरे देला रे हेलो
ତ୍ରିଶଙ୍କୁ କାର୍ଯ୍ୟଶୀଳ ପେଡ଼ି ତୁଳେ ଆଗରୁ ମୋ ପେଡ଼ିରେ ବସି ଯାଇଥିବୁ। ମୋ ଚରିତ୍ରକୁ ନେଇ ତୁ ଖେଳ ଖେଳିଲି ଛାଡ଼ିଦେ ମୁଁ ଏଠୁ ଚାଲିଯିବି। ଆଜିକାଲିକା ଛୁଆମାନେ ଚାରିଟା ଛୁଆକୁ ଅପରେସନ କରି ସାଙ୍ଗେ ରଖି କୁହନ୍ତି ଆମେ ସତୀ ମହାସତୀ ସାବିତ୍ରୀ। ଜହର ଖାଁ ସେଦିନ ତମ ଝିଅ ଦିଟାଙ୍କୁ ଏମିତି ଗୁହାରି କରିଥିଲି। ଶୁଣିଥିଲ ତା କଥା? ମୁଁ ବି ଆଜି ଶୁଣିଲି। ସେଦିନ ସରିତାକୁ ମୁଁ ରେଟ୍ ଆଟେଣ୍ଡ କରି ଫେଲ୍ ହେଇଥିଲି। ଆଉ ଆଜି ଯଦି ଫେଲ୍ ହେଇଗଲି ଶଳା ମୋ ଭିଲିଆନ ହବାର ଭ୍ୟାଲୁ ରହିବନି ନା। ଏ ଶୁଭ କାମ କରିବା ପୂର୍ବରୁ ଟିକେ ଗୁରୁଦେବକୁ ଆହ୍ୱାନ କରିବାକୁ ପଡିବ। ଗୁରୁଦେବ ପ୍ରକଟ ହୁଅ, ଗୁରୁଦେବ ପ୍ରକଟ ହୁଅ, ଗୁରୁଦେବ। No bolle! Oh ho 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 ho. Onane Rohini Nakshatra Vaishakha Masa Shukla Paksha Buduvar আজি ততে অঞ্চলে ମୁଁ ରେପ୍ କରିଦେଲେ ମୁଁ ହେଇଯିବି ଏ ଅଞ୍ଚଳର ନମ୍ବର 1 ଭିଲିଆନ। ଅନାନେ ରୂପା ହଲ ତୁ ରେପ୍ ହବୁନେ ତୁ ରେପ୍ ହଲୋ ଶୁଣ ନାନୀ ବଢିଆ ଲାଗିଲା। ଶୁଣ ଏ 50,000 ଟଙ୍କା ରଖ, ମୁଁ ଏମିତି ସବୁଦିନ ଆସିବି ଆଉ ତୁ ମତେ ଖୁସି କରିବୁ ହେଲା। ଏ ଅନାନୀ ମନେ ରଖିବୁ ଲୋ। ନା ମାରିଦେଲା ରେ
ଆସିଲାଣି ନା ନାଇଁ? ରୂପା ଏ ରୂପା ରୂପା ଏ ରୂପା ରୂପା ଏ ରୂପା ରୂପା ତମେ ତମେ ମତେ ଛୁଅନି ବାପା, କେବେ ହେଲେ ତମେ ମତେ ଛୁଅନି। ଏ ରୂପା তোর বড় হয়েছি, তুই এমনি ফাঁকির কপড়ে কোন সব ভাবতে আছো? বাবা বড় হয়েছি তোর বাপা মতে দেখি তমে কোন কিছু জানি পারো না বাপা, সেত্রী সঙ্গ মারছসি। রূপা মূল্য মাত্র 50,000 টঙ্কা। ভগবান কি অপরাধ করেছিলাম ମୋ ଝିଅଟା, କାହିଁକି କାହିଁକି ତାପରେ ଏତେ ବଡ଼ ସର୍ବନାଶ ହେଲା? প্রত্যেক দিন রাত্রে ମୁଁ ତୋ ପାଖକୁ আসি, যদি মতে খুশি କରିଦେବ ନା ମୁଁ ତତେ ଅନେକ ଟଙ୍କା ଦେବି, ଅନେକ ଟଙ୍କା ଦେବି, ମୁଁ ତତେ ଅନେକ ଟଙ୍କା ଦେବି। ହେ ଭଗବାନ କାହିଁକି କାହିଁକି ମୋ ଝିଅର ଏତେ ବଡ଼ ସର୍ବନାଶ କଲ ପ୍ରଭୁ? କାହିଁକି? ଆଜି ହଉଛି ପବିତ୍ର ରାକ୍ଷୀ ପୂର୍ଣ୍ଣିମା। ସବୁ ଭଉଣୀମାନେ ଭାଇମାନଙ୍କ ହାତରେ ରାକ୍ଷୀ ବାନ୍ଧି କେତେ ଖୁସି ହଉଥିବେ ନା ଭାଇ? ତୋ ଭଉଣୀ ତୋ ଭଉଣୀ ଗୋଟେ ଧରିଥିଲା, ତୁ ଖାଲି ହାତ ଦେଖି ତୁ କେବେ କାନ୍ଦିବୁନି ଲୋ ଭାଇ, କେବେ ବି କାନ୍ଦିବୁନି, ମୋ କଥା ତୁ ମନେ ପକେଇବୁ, କେବେ ବି ମୋ କଥା ମନେ ପକେଇବୁନି। ନାଇମା ତୋ କିଛି ହବନି ମା, ତୋ ପାଖରେ କଣ ତୋ ବାପା ଅଛନ୍ତି? ଚାଲ ମା ମୁଁ ତତେ ପୋଲିସ ଷ୍ଟେସନ ନେଇଯିବି, বিচার ମାଗିବି বিচার। ଆମେ ଗରିବ ବୋଲି ଆମେ କଣ ବଞ୍ଚିବାର ଅଧିକାର ନାହିଁ? ଆମେ କଣ ବଞ୍ଚିବାର ଅଧିକାର ନାହିଁ? ଆମ ଝିଅ ବୋହୂ ମାନଙ୍କୁ ଏ ପ୍ରକାର ଯଦି ଭଲ କରେ ଦୋଷିତ କରାଯାଇଛି। ଚାଲୁ ମୁଁ ତତେ ପୋଲିସ ଷ୍ଟେସନ କିଛି ଲାଭ ହବନି ବାପା, କିଛି ଲାଭ ହବନି। କାହିଁକି ଜାଣିଛ ନା ବାପା, ଆମେ ପୁରା ଗରିବ, ବଡ଼ ଲୋକମାନଙ୍କ ଉପଭୋଗର ବସ୍ତୁ ପାଇଁ ଆମେ କେବଳ ଜନ୍ମ ହେଇଛେ ବାପା। ମୋ ଚରିତ୍ରକୁ ନେଇ ଆମକୁ 12 ଲୋକ 12 କଥା କହିବେ। କଥା ଶୁଣି ସାରିଲା ପରେ ପ୍ରତି ମୁହୂର୍ତ୍ତରେ ତମେ କେବଳ ମରି ମରି ବଞ୍ଚିବ। ମୁଁ ସହିପାରିବିନି, କାହିଁକି ତ ନିଜ ଉପରେ ଏତେ ବଡ଼ ସର୍ବନାଶ ନେଲୁ? କିଛି ହବ
बापा बापा बोलिए आओ के डाकिले किसे डाकिले की तेरी से मिठा दुनिया सुबह सुख चारा हेलो ए रूपा आसु आसु टिके डेरी हो गला अभिमान करथिबु निश्चय बापा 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 तुम्हें कांदुच रूपा एमती शोची कौन है बापा रूपा देह सारा तो रक्त राजा अदिनिया झड़ भी तोफान भितरे बिचारीटा ओड़ निश्वास मरी আমার উপর ইজ্জত নেই সেই অপমান সই নপারি বিচারিটা তার নিজ উপরে নিজ প্রতিশোধ নেই গলা हेलो ए रूपा आलो तते कहि दिली ना एमिति गोटे उपहार देबी सारा जीवन मने रखिथिबु ए देख लो रूपा तो पाई दुई पट सुना चूड़ी आई हेलो कौन हबो ए चूड़ी किए किए आउ हाथ रे राखी बांधी दो सबुदिन तो भाई रहे हाथटा खाली रही गला खाली रही गला कुआडे जाउछु काहेकि जाउछु किछि लाभ होबनी बरम बहुड़ीर सबटा घरे रही बासी मोड़ा हेबा अपेक्षा चले चल ताको मशाणी को लेगी जीवा मशाणी को लेगी कहबा रूपालो ए रूपा जीवन
ସୁଖ ଚାର